ນີ້ ທຳໄມພວກມຶງນີ້ຂະຫຍັນກັນຈັງນະ ກູໄມ່ເຂົ້າໃຈເນີ່ຍ. ລ່າສຸດນີ້ກໍເອົາໄອ້ເລື່ອງສະເດັດພໍ່ກູນະ ກໍເອົາໄປລົງແບບມົ້ວຊັ້ວກັນ ແບບໂປຍຈະຟອກໄຕໂນ່ນນີ້ນັ້ນ. ມຶງເລ່ນກັນແບບເປັນໄອ້ນີ້ເລີຍນະ ເລ່ນໃຫຍ່ນະ ເຂົາວ່າເລ່ນໃຫຍ່ນະ. ເລວັດນີ້ກໍເອົາໄປເລ່ນ ເລວັດນີ້ກໍຕົວດີເລີຍນະ. ໄມ່ຮູ້ອະໄລຂອງແກນະ ກູກໍໄມ່ເຂົ້າໃຈນະ ຄືມົ້ວໄດ້ຕະຫຼອດເວລາເລີຍ. ຄົນແບບນີ້ເຫຼີ ຄົນທີ່ພວກມຶງບອກວ່າເຂົາດີ ເປັນຜູ້ຫຼັກຜູ້ໃຫຍ່ນະ ແຕ່ທຳໄມແບບເອົາເລື່ອງໄປເລົ່າແຕ່ລະເລື່ອງເນີ້ຍ ເລື່ອງທີ່ໄມ່ເປັນຄວາມຈິງນະ ແກກໍເອົາໄປເລົ່າແບບ ເອົາໄປປັ້ນແບບ ໂອ້ໂຫ ຢ່າງກູນະ ກູວ່າກະໂຫຼກະລານະ ຢ່າງເນີ້ຍນະ ເອົາໄປເລ່ນເລື້ອຍເລີຍນະ. ຄືມຶງຄິດວ່າ ຖ້າໄມ່ມີປະເທດໄທນີ້ ຄືພວກກູນີ້ຄືໄປປະເທດອື່ນໄມ່ໄດ້ຫຼືຍັງໄງ? ຮະ? ທີ່ຜ່ານມາເຂົາກໍເອົາເງິນໄປໃຊ້ນະ ທີ່ບ້ານມຶງນະ ເຂົາມີເງິນນະ ຄົນທີ່ເຂົາໄປໂຮງບານເນີ້ຍ ເຂົາເອົາເງິນໄປຈ່າຍທັງນັ້ນແຫຼະນະ. ແຕ່ຖ້າເຂົາໄມ່ໂອເຄກັບໄອ້ພວກມຶງ ເຂົາກໍໄປທີ່ອື່ນ ກໍແຄ່ນັ້ນ. ສິງກະໂປກໍບິນໄປກໍໄມ່ກີ່ຊົ່ວໂມງນະ ໝໍນີ້ເກັ່ງກວ່າປະເທດມຶງອີກ. ມຶງເລີກມົ້ວກັນສັກທີນະ ເລີກແບບຈະທຳເໝືອນຕົວເອງນີ້ຄືແບບສູນກາງຂອງຈັກກະວານ. ຖ້າໄມ່ມີປະເທດໄທນີ້ ຄືປະເທດກູນີ້ຈະຕ້ອງແບບເປັນແບບນັ້ນ ເປັນແບບນີ້. ມຶງຢ່າລືມນະ ທຸກຄັ້ງທີ່ປະຊາຊົນບ້ານກູເນີ້ຍ ໄປຮັກສາພະຍາບານທີ່ບ້ານມຶງນະ ເຂົາເອົາເງິນໄປໃຊ້ນະ ໄມ່ໄດ້ໄປຂໍມຶງແບບຟຣີໆນະ. ແຕ່ຖ້າມຶງໃຫ້ກຽດເຂົາກໍໄປຕໍ່ ແຕ່ຖ້າມຶງໄມ່ໃຫ້ກຽດ ເຂົາມີເງິນນະ ເຂົາຄົງໄມ່ໜ້າດ້ານອະໄລຂະໜາດນັ້ນຫຼອກນະ. ມຶງວ່າໄໝ? ມຶງພໍທີ່ຈະມີສະໝອງນະ ຄິດກັນໄດ້ ພໍທີ່ຈະຄິດກັນໄດ້ບ້າງໄໝ? ຮະ? ມົ້ວຊັ້ວແຕ່ລະວັນມາ ກູກໍໄມ່ຢາກໃຊ້ຄຳພູດທີ່ມັນຫຍາບຄາຍນະ ນີ້ກູກໍຢາກໃຊ້ນັ້ນແຫຼະ ແຕ່ວ່າໄອ້ ຕຕ ດຽວນີ້ໄມ່ຮູ້ເປັນເຫຍອະໄລຂອງມັນນະ ພູດອະໄລນິດໜ້ອຍໄມ່ໄດ້ນະ ກູເບື່ອນະ. ກູວ່ານະ ໄອ້ຊ່ອງລ່າສຸດນີ້ ຖ້າມັນປິວນະ ກູຈະໄມ່ເລ່ນແລ້ວ ໄອ້ຫ່າ ນະ. ໃຊ້ສະໝອງກັນໜ້ອຍ ຢ່າໃຊ້ແຕ່ຈິນຕະນາການຢ່າງດຽວ ຄວາຍທັງປະເທດເລີຍ. ທັກທາຍເຊັ່ນເກົ່າເຊັ່ນເຄີຍພີ່ນ້ອງ. ເປັນຈັ່ງໃດ ລ່າສຸດ ອ້າຍບອຍຄຽດໃຫ້ກັບພີ່ນ້ອງທັງຫຼາຍໆຄົນເນາະ ທີ່ໄດ້ແຊຄລິບຂອງສະເດັດພໍ່ເພິ່ນ ວ່າໄດ້ເປັນໂລກອີ່ຫຍັງເຈັບປ່ວຍນີ້ແຫຼະ. ລ່າສຸດເພິ່ນຄຽດເດ້ ຄຽດເພາະວ່າຫຼາຍຄົນນີ້ມາຖະຫຼົ່ມເວົ້າຫັ້ນນະ. ເພາະວ່າ ໜ້າຈະ ເພາະວ່າເຫັນເຂົາບອກວ່າຊິໄປປົວຢູ່ ໄປອາໄສຢູ່ປະເທດໄທແມ່ນບໍ່ ແຕ່ກະບໍ່ສາມາດມາໄດ້ຫັ້ນນະ ກໍເລີຍຈຳເປັນໄດ້ ຕອນນີ້ກໍໄດ້ປົວຢູ່ທີ່ບ້ານເບາະ ປະມານນີ້ ຕາມທີ່ເຫັນຄລິບ ຕາມທີ່ເຫັນຮູບພາບພຸ້ນນະ. ແຕ່ວ່າທາງອ້າຍບອຍນີ້ກໍໄດ້ຄຽດໃຫ້ກັບຫຼາຍໆຄົນມາເວົ້າຫັ້ນນະ ເພາະວ່າເພິ່ນເວົ້າໃຫ້ສະເດັດພໍ່ຂອງເພິ່ນເດ້ ເພິ່ນກໍຊິຄຽດນັ້ນລະ ກໍບໍ່ຕິເພິ່ນດອກ ເຮົາກໍຊິຄຽດນັ້ນລະ ຄັນເວົ້າເຖິງພໍ່ແມ່ເນາະ ແຕ່ເຮັດແນວໃດ ໃນເມື່ອມັນເກີດແບບນີ້ ຫຼາຍໆຄົນກໍເວົ້າອອກມາວ່າເຈັບປ່ວຍແມ່ນບໍ່ຕອນນີ້ ແລ້ວກໍຊິມາອາໄສແພດໝໍຢູ່ທີ່ປະເທດໄທເບາະ ແຕ່ວ່າບໍ່ສາມາດຂ້າມມາໄດ້ ເພາະວ່າເນື່ອງຈາກຍັງມີບັນຫາລະຫວ່າງໄທກັບກຳປູເຈຍຫັ້ນນະ ກໍບໍ່ສາມາດມາໄດ້. ແຕ່ຖ້າເກີດວ່າມາໄດ້ຄືແຕ່ກີ້ ອາດຊິເຫັນຂ່າວອອກມາວ່າມາປົວຢູ່ໂຮງໝໍໄທ ໂຮງໝໍນັ້ນ ໂຮງໝໍນີ້ລະ ຄືຄິດວ່າປະມານນີ້. ແຕ່ເປັນຈັ່ງໃດບັດນີ້ ອາໄສປະເທດຕົວເອງ ກໍສ່ຳນັ້ນລະ. ຕອນນີ້ເປັນສະເດັດພໍ່ເປັນໂລກບໍ່ ຫຼືເປັນແນວໃດ ຕາມທີ່ເຫັນຂ່າວນະ ບໍ່ແນ່ໃຈຄືກັນວ່າເກີດຈາກສາເຫດໃດ ແຕ່ເຫັນແຕ່ວ່າປ່ວຍເຈັບເປັນນັ້ນລະ. ແຕ່ໂຮງໝໍຂອງປະເທດເພິ່ນນີ້ ອາດຊິຍັງບໍ່ຄົບອຸປະກອນບໍ ບໍ່ສາມາດປົວໄດ້ ກໍເລີຍຢາກຂ້າມມາປົວທີ່ປະເທດໄທຫັ້ນນະ ແຕ່ບໍ່ສາມາດຂ້າມມາໄດ້. ແມ່ນບໍ່ທຸກຄົນ ຫຼືວ່າທຸກຄົນເຫັນແນວໃດ ຄິດວ່າແບບໃດ? ຊ່ວຍກົດຄອມເມັນບອກແດ່. ເອົາ ສຳລັບຄລິບນີ້ຈົບໄປພຽງສ່ຳນີ້ສາກ່ອນພີ່ນ້ອງ. ຖ້າເກີດວ່າມີຄລິບຫຍັງກໍຊິມາລົງອີກ. ຢ່າລືມຝາກກົດໄລ້ ກົດຕິດຕາມຊ່ອງບ່າວວັນໄຊບ້ານນາໃຫ້ແດ່ເດີ ພໍ່ແມ່ພີ່ນ້ອງ ຫຼາຍໆຄົນ ສູ່ຄູ່ສູ່ຄົນ. ຕອນນີ້ກະຄົນເຂົ້າຕິດຕາມຢູ່ປະມານ 80,000 ກວ່າໆລະ 80,400 ກໍຢາກໃຫ້ໄປຕິດຕາມຊ່ອງໃຫ້ແດ່. ເຖິງວ່າຄລິບຈະບໍ່ດີ ແຕ່ກະຊ່ວຍໆກັນຕິດຕາມ ຝາກແດ່ເດີພໍ່ແມ່ພີ່ນ້ອງ. ເອົາ ສຳລັບຄລິບນີ້ຂໍຈົບໄວ້ພຽງເທົ່ານີ້ສາກ່ອນ. ໄປກ່ອນເດີ ບາຍບາຍ.